መርሐባ ብኩም ሰኒ ወዕላም ወሰኒ ማስያም ሓይሳም ወሓይሳት መተቅበለት ምን እንድሊ እንደ እትሌኮ ናይ እላ ሰዓት አክባር እግል ቀድምኩም ቱ። አክባር ለቀድሙ እግልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር። ሴዕ መዋጥኒን እብ ኮሮና ቫይረስ ጸበጠው። ይጋላ ደምሒን አፍሮ አስነዮት ገበይ ልሰርገል ሀላ። ጅግራ ፈን አንፋር ቅዋት ድፋዕ ኤሪትርያ ታማ። አርማንያ ወአዘርቢጃን እትፋቅየት አብደሮት ዘብጥ ገብአ። ቻይና ወአሜሪካ እብ ኪደት ማይ ሕድ ሸቂ ሀለያ። አሜሪካ መትገዳዕ ሜዛንየት ተዘይድ ህሌት። ሐብሬ ምን ውዛረት ዓፍየት። ዲብ አቅሊም ግብለት እተ ሀላ መርከዝ ኩልኩል ዮም 10 ወርሕ 10 እበ ለገብአ ፍሒስ ሴዕ መዋጥኒን እብ ኮሮና ቫይረስ ክምሰል ጸበጠው ተአከደ ከሀላ። እሎም መዋጥኒን ሐምስ ዲብ መርከዝ ኩልኩል ሰንዓፌ፣ አርበዕ ሄኒ ዲብ መርከዝ ኩልኩል ጸሮና ለጸንሐው ቶም። እሎም ሴዕ እሎም ሄኒ ዲበ ሐልፈያ ሳምኖታት እብ ገበይ ጠለቀት ምን ኢትዮጵያ ለአቅበለው ክምሰልቶም ተአመራ። እሊ ክእነ ዲብ እንቱ ለቫይረስ እንዴ ጸንሐቶም እት እስብዳልየት አቅሊም ግብለት መራዐየት ገብእ እግሎም ለጸንሐው ሰማን መዋጥኒን እንዴ ሐየው እስክ አብያቶም ሱርሓም ሀለው። እብ አሳስ እሊ ዲብ ኤሪትርያ እብ ዓመት ብዝሒ ለእብ ኮሮና ቫይረስ ለጸበጠው መዋጥኒን እስክ እለ ሃድል ዮም 414 ባጽሕ ሀላ። 372 ምን እሎም እበ ገብአት እግሎም መራዐየት እንዴ ሐየው ምን እስብዳልያት ልሳርሖ ዲብ ሀለው፣ 42 ሄኒ ዲብ እስብዳልየት ሀለው። ውዛረት ዓፍየት፣ 10 ወርሕ 10 ሰነት 2020። እት ካጥ ኢጊላ ደምሔና ፍሮ እብ ማሽነሪ ለተላ ወራታት ሸቅየት አስንዮት ወአፍሖት ልሰርገል ሀላ። ተፋሲሉ ምን መሐመድ እድሪስ መሐመድ። እት ኸጥ እገላ ደምሒና ፍሮ እብ ማሽኔሪ ለተላ ወራታት ሽቅየት አስነዮት ወአፍሖት ጽርግያ ልሰርገል ሀላ። ለገበይ ረድምየት ለከብደ ሐስያት ወአድብር ላቱ ክፋላ እንደ ተማ ዲብ ጋድሞታት ዊዓ ባጽሐት ክምሰል ህሌት፣ እሊ ህዬ 75 ምእታይት ምን ዓም ሽቅላ ክምሰል ከምክም ዲብ መሽሮዕ ዐዲ ሀሎ ዕልብ አርበዕ መመቅርሓይ ሽቁል አሰይድ ፍትዊ ዘርኤ ሐበራ። ዲበ ሰገይድ ለበዝሐ እቱ ሐድ 14 ምትር፣ ዲብ ጋድሞታት ህዬ 16 ምትር ፊሔ ክምሰል ቡ፣ እብ ጨበል ወጂብ ክምሰል ደግደጋ፣ አሽረዓት ክምሰል ሸቀ እቱ እንደ ሐበረ አሰይድ ፍትዊ፣ ለሽቁል እግል ልትመም ሽቅየት ቢንቶታት ወድጉፍ ብና ክምሰል ተርፈዩ አፍሀማ። ሀደፍላ ልሸቀ ለሀላ ኸጥ ለመሻክል መዋሰላት ለዐለ እግሉ፣ ምን ሐስያት ምፍጋር ጸሓይ ምዴርየት ዐዲ ቀይሕ አስክ ምዴርየት ፈሮ ለሀላ ድዋራት፣ ሐል አሳሲ እግል ልርከብ ክምሰልቱ እንዴ ሐበራ፣ እበ ህሌት እግሎም መቅደረት ማሽኔሪ ወሰብ ምህነት ለወራት ዲብ ወክድ ሐጪር እተ ተምም እተ ደረጀት ክምሰል በጽሐ ሸርሐ። ሙዲር ምዴርየት ፈሮ አሰይድ ዑስማን ዐረፋ እብ ጀህቱ፣ ሸዐብለ ምዴርየት ዐዲ ቀይሕ እግል ሊጊስ ምን ባጽዕ በአስመራ ሐቆ ኢገብአ፣ ሕርያን ብዕድ ክምሰል ኢጸንሐ እግሉ፣ እሊ ህዬ መሻክል እጅትማዕየት፣ እቅትሳድ ወእዳረት ክምሰል ዐለ እግሉ እንደ ሐበራ፣ ለመሐገዝ ሐር ራክብ ክምሰል ሀላ አትአመራ። ስካን እብ ጀህቶም መሸቃይ ገበይ እገለ ደምሒነ ፈሮ፣ ዲብ መናበረቶም ደማነት ወዐቦት ለመጽእ እግሎም ክምሰልቱ ሸርሐው። ሕድ እበ ሸቢህ ዲብ ምዴርየት ቅሮራ፣ እምህሚሜ፣ ድጌ ቅሮራ፣ ሕሽክብ፣ ሻካት፣ ዔለ ጸዕዳ፣ ማርሰ ቴክላይ ወደብዓት፣ አስነዮት እግቡይ ወዐግምት እተ ክምሰልሁመ ሐፊር ዐወሊ ለትከምክም ኬዋ ትገብእ ህሌት። እብ አሳስ እሊ ምን እምህሚሜ አስክ ዜሮ፣ ምን አራግ አስክ ቀብር ወአት፣ ምን ሖርመት አዶበሐ አስክ ፈልከት፣ ወፍንጌ ዐንበርበብ ወሕሽክብ ለሀላ ካጥ ሰነ ዲብ ሀላ፣ ዲብ ድጌ ቅሮራ ህዬ ዐግም ትሸቃ። ዲብ አቅሊም ግብለት ምዴርየት ማይ ምኔ ዲብ አምባ ዮናስ ወዐዲ ሹም ታምቦሳ ለሀላ አሰር ገዲም እብ አግቡይ ዕልሚ እንዴ ደረሰ እብ ዋጅብ እግል ልትሐፈዝ ለትከስሳ ጀህት መባደራት እግል ትንሰእ መትፋቀዲ ቀደመ። ሙዲር ለምዴርየት ሌተናል ኮሎኔል አብርሃም ሀይሌ ዲባ ለሀበየ ሐብሬ፣ ለምዴርየት ናይ ስኒን ረዪም ዕምር ለቡ አድበራት ወአካናት ታሪክ ክምሰል ብታ እንዴ ሸርሐ፣ አስክ እላ እግል ልደረስ ልግባእ ወልትሐፈዝ ለትነሰአት ምስዳር ሰበት አለቡ ብቆት ከሪብ ተሐንጦጥል እቱ ክም ህሌት ወደሐ። ዝያድ 500 ሰነት ለወዳ ገደም እንዳባ ዮናስ ዲበ ቅሩብ ለትከበተ ክትበት ገዲም አሽቃል ከላት ሀይከል ወድ አዳም፣ ገዲም ክም ሀላ እንደ ሐበራ፣ አጅያል እግል ልጽናሕ ለለአትሐዜ ናይ ብሑስ ወተውሲቅ አሽቃል እግል ልግባእ ተሐሰባ። ዲበ ሐልፈት ሰነት፣ ምስል ፈርዕ ዓዳት ወርያደት አቅሊም ግብለት እባ ገብአት መዓወነት፣ ፈህም ምጅተማዕ ዲብ ሕፍዘት አሳር ወአካናት ተእሪክ እግል ልዕቤ ለሰደ አትፋዝዖት ክምሰል ገብአ እንደ ሐበረ ሌተናል ኮሎኔል አብርሃም ሀይለ፣ ዲብ ገሌ አሳር ለጀሬ ደማር እግል ትትከረዕ፣ አተላላይ እግል ለህለ እግሉ መባደራት ወመስደራት እግል ልትነሰእ ላካ። ዲብ ዐዲ ሹም ታምቦሳ ለሰበብር አከልዓት ወለትፈናተ አጭሞታት ለከምክም አሳር ክምሰል ረከባ እንደ ሐበረ መስኡል ለድጌ ሰይድ ግርማይ አብርሃም እብ ጀህቱ፣ ናይ ባብና ድፉን እግል ልግባእ ለቀድር አሸይር ለባ አካን ክምሰል ህሌት እንደ ሸርሐ ድራሰት እግል ትግበእ እቱ ትፋና። 76 ደገጊት ለትከምክም ምዴርየት ማይ ምኔ ምን መዲነት መንደፈራ ዲብ እንክር ግብለት ሐድ 9 ኪሎ ሜትር ራይመት ለህሌታ። ሀይአት ሐብሬ ወአትፋዝዖት ውዛረት ድፋዕ ፍንጌ ሰብዕ ፍርቀት ዓዳት ቅዋት ድፋዕ ኤረትርያ ለነዘመተ እብ ነውዕየተ ናይ ሰልፍ ላተ ጅግራ ስስዒት ወሙሲቀት ክምሰልሁመ ቀደሞት በርናምጃት ዮም 10 ወርሕ 10 ዕዉታት ጃኢዛት እንደ ተሄበው ተመት። ተፋሲሉ ምን ዓሻ ዑስማን። ዲባ ቃእድ ሀይአት አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሃንስ ወመፎድ መፎድየት ዓዳት ወርያደት ሰፊር ዘመደ ተክለ ለሐድረወ ዓዳት፣ ላምን ዮም 14 ሰብተምበር እስክ 8 ኦክቶበር ፍንጌ ፍራቅ ዓዳት ቅያዳት ቅዋት ድፋዕ ለገብአት ጅግራ፣ ዲብ ጠወሮት ምህነት ወወራት ፈን ሰኒ ዶር ዐቢ ክምሰል ህለ እግላ፣ ክል ሰነት ለትገብእ እቡ አግቡይ እግል ልትባሰር ጀህት ሜመዮት አትፋቀደት። መስኡል ሀይአት አትፋዝዖት ወሐብሬ ኮሎኔል ሰሎሞን ስዩም እብ ጀህቱ፣ ዶር ወራት ፈን ዲብ ግድላ ስያሰት ወስላሕ ሸዐብ ኤረትርያ እንደ ዘክራ፣ ለገብአት ጅግራ ሽቅል ሰኒ እንደ ፈራ፣ ብንየት ሰዋልፍ ወጠን አስበቆት ወሕፍዘት ክምሰል ተሐበራ። እተ መናሰበት ምን አወላይ እስክ ሳልሳይ ለፈግረያ ፍራቅ ዓዳት ወዲብ ክቱብ፣ ቀደሞት ወሙሲቀት ለተዐወተው ፈናኔን ጀዋኢዝ ማል ልትሀየብ እት ሀላ፣ እብ ዓመት ዲብ ጅግራ ለተዐወተት ፍርቀት ዓዳት በኒ ፈርህዬ ጃኢዘት ዋልታ ነስአት። ቃእድ ሀይአት አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሃንስ እታ ቀደመያ ከሊመት ካቲማ፣ ዶር ፈን ዲብ መደት ግድላ ስላሕ እብ መጆብ ወራት ፈን መስተዕመረት ዲበ አብርሀቱ፣ ጀብሀት ሸዕብየት መርከዝ ፈን ወገናዐት ሰበታ ፈናኔን ዐድና፣ ቀደም ማል እግል ገናዐት ርሖም ወምህነቶም እግል ልሽቀው ክምሰል ወጅብ ሸርሐ። ዲብ አቅሊም ምግብ ፈርዕ ዓዳት ወርያደት አቅሊም ምግብ ለትነዘመ አግቡይ ሕፍዘት ርያደት ዓዳት ለከስል ፍዕል ወነዘር ለደርሶ 18 አንሳት ለከምክም 52 ሸባባት ማሌ 9 ኦክቶበር ደሐረው። እሊ መደት ሰለስ ዋርሕ ለተሀየባ ተእሂል ዲብ ትልህያ ርያደት ዓዳት ቆምየት ትግሬ፣ ትግርኛ፣ ሳሆ ወኩናማ ለረከዘ ዲብ ገብእ፣ ሸባባት ዓዳትነ ገዲም እብ ዋጅብ እንደ ፈሀመው አጅያል እግል ለአውርሶ አርደት እግል አጥፍሖት ለአማማ ክምሰልቱ መስኡል ፈርዕ ዓዳት ወርያደት አቅሊም ምግብ አሰይድ እንድርያስ አስመሮም ሐበራ። መመቅርሐለ ተእሂል አሰይድ ስብሃቱ አርአያ እግል ኤሬና እተ ለሀባይ ሐብሬ፣ ወቅት ሓድር ናይለ ተእሂል ምህነት እብ ዋጅብ እንዴ ፈሀመው ለረኦ መትሐሳር እንደ ሐመዳ ክም መበገሲ እንደ ፈናተው እቡ እንደ ናፈዐው እቡ እብ ፍዕል እግል ልጠውሮ አትፋቀዳ። ለደርሰው እብ ጀህቶም ትልህያ ርያደት ዓዳት እግል ልትሐፈዝ አጅያል እግል ልውረሶ ክእነ ለመስል ተእሂል እግል ለአተላሌ ትፋነው። አክባር ዐድ እትለ ተምም ሀላ፣ ኮለ መተዓደይት አክባር ካርጅ። አርሜንያ ወአዘርቢጃን ምን ዮም 10 ወርሕ 10 ለለአነብት አብጠሮት ዛብጥ እግል ሊደያ ክምሰል አተፈቀያ ወዚር ካርጅየት ሩስያ ሰርጌ ላቭሮቭ ሐበራ። እለ እትፋቅየት እለ እብ ዜረኖት ሩስያ፣ ፈረንሳ ወአሜሪካ ዝያድ 10 ሰዓት ዲብ መዲነት ሞስኮ ሐቆለ ገብአ ህዱግ ቱ ለትበጽሐት። ለእትፋቅየት አርማንያ ወአዘርቢጃን ፍንጌሀን ለክሉቅ ለሀላ ደግሽ እግል ልትሀወን ህድግ ዲብሎማሲ እግል ሊደያ ለለአተቅድር ክምሰልቱ ልትሐበር ሀላ። እምበል እሊ፣ ክልኢተን ለደውለት መትባዳል አሲሪን ወገነይዝ ዐሳክር እግል ሊደያ ክምሰልቱ ዲበ እትፋቅየት ሕቡር ሀላ። እብ ቅድየት ለለአትካሕድ አቅሊም ናጉርኖ ካራባክ ፍንጌ አዘርቤጃን ወአርሜንያ ምን ዮም 27 ወርሕ 9 ገብእ እበ ለጸንሐ መትባዳል ዘብጥ አስልሐት ክቡድ፣ ምን ክልኢቶም ለጀሃት ምን ለውሕዶ 300 ነፈር ክምሰል ቀተለው ተቃሪር ለሐብር። መርከብ ሐርብ አሜሪካ ዲብ ማይ ጸዕዳ ክምሰል አቴት ሕኩመት ቻይና ዲብ ዮም 9 ኦክቶበር ሻኬት ህሌት። ለምህም ሐዚ ሰበብ ቱ እት ትብል ለሸርሐቶ ውዛረት ካርጅየት ቻይና፣ ዐዳ ስያዳታ እግል ተአድምን ለትሐዜ ቴለታ ምስዳር እግል ትንሳእ ክምሰል ቀድር ሐበረት ከሀሌት። አሜሪካ ሸርሕ ቻይና ልግባእ ወመሃምላ መርከብ ለትከስስ ሐብሬ እስክ ለሀይበት ይህሌትኒ። ዲብ በሐር ግብለት ቻይና ናይ ተዮኖት ወራታት እግል ቲደ ሐቅ ክምሰል በ ለትሐብር አሜሪካ፣ ቀደም እላ ዲብ ማይ ክእነ ለመስል መራክብ ክምሰል ነደት ለልትፈቀድ ቱ። ቻይና ላኪን ለወራታት እብ ቀድየት ምልክየት ዲብ ባካት ክሉቅ ለሀላ ኢመፋሀመት ኬልሞ ክም ሀላ ተሐመ ህሌት። ቻይና ለዐባ ክፋል በሐር ግብለት ቻይና ሐን ስያዳታ ክምሰልቱ ትትቃረም እት ህሌት፣ ፊሊፒንስ፣ ማሌዝያ ወኢንዶኔዝያ ለአበተን ብዝሓት ድወል ላኪን ዲበ ማይ ሐዞት ክምሰል በተን ሸርሐ ለህለያ። ዲብ ሰነት 2020 መትገዳዕ ሜዛንየት አሜሪካ 3.13 ትሪልዮን ዶላር ክምሰል ባጽሐ ዔማታት አክባር መክተብ ዝሕረት አሜሪካ እንደ ዘክረያ ሸርሐያ። ለዕልብ ሐድ 15 ምእተይት ናይ ዓም እተይ አሜሪካ ክምሰልቱ ልትሀደግ ሀላ። እትለ ሰነት እለ ዲብ ሜዛንየት አሜሪካ ሱዱፍ ለሀላ መሐገዝ ምና ናይ ሰነት 2019 እብ ሰለስ ዕጹፍ ክምሰል ዘይድ ዲብ ተቃሪር ሸሮሕ ሀላ። ለዝህረት ሐቆ ካልኣይ ሐርብ ዐለም ዲብ ቀበት ሐቴ ሰነት ዲብ ሜዛንየት አሜሪካ ምና ሳዳፋ መጋድዕት ለዐቤት ጋብአት ህሌት። ለመጋድዕት እስክ ወሬሕ 2 ሰነት 2020 ዝያድ 23 ትሪልዮን ዶላር ባጽሕ ለዐለ ዕዳይ አሜሪካ እግል ልኬልሞ ክምሰል ቀድር ልትሐበር ሀላ። ገሽለት ኮሮና ቫይረስ እብ ደረጀት ዐለም ምን አግደ አስባብ ሀጎጋይ እቅትሳድ ጋብአት ክምሰል ህሌት ሄኒ ለልትፈቀድ ቱ። ናይ ዮም ምሴት አክባር ትግረይት እትላ ታምም ሀላ።